ଆର୍ ଥରେ କହୁଛେଁ ଭାଇ, ଜୟପୁର ନୁ ଉତରଲା ପରେ କେନ୍ସି ବି ଅଟୋ ବାଲାକେ ଲିଫ୍ଟ ନାଇଁ ନେବେ କି ଏଟା ନାଇଁ କରବେ। ଆରୁ ଅଟୋ ବାଲା ତ 100 ଟଙ୍କା ଏକା କହୁଛନ୍ ଏକା 1.5 କିଲୋମିଟରକେ, ନି ଜାନଲା ଲୋକକେ। ଆରୁ ଜୟପୁର ଷ୍ଟେସନ ନୁ ଉତରି କରି ବସ୍ ଷ୍ଟାଣ୍ଡକେ ମ୍ୟାପ୍ ମାରଲେ 1.5 କିଲୋମିଟର ଦେଖଉଛେ। ତ ଆପଣ ବସ୍ ଷ୍ଟାଣ୍ଡକେ ପଲେଇ ଆଇବେ, ତାପରେ ବସ୍ ଷ୍ଟାଣ୍ଡକେ ଆଇଲା ପରେ ନିକେ ରିଙ୍ଗସ୍ ଯିବାର ଅଛେ କହେବେ। ରିଙ୍ଗସ୍ ଯିବାର ଅଛେ କହେଲା ପରେ ନିକେ ଆପଣ କେନେ ବସ୍ ପହଲା ନେଗୋସିଏସନ୍ ଟିକେ କରବାକେ ପଡ଼ବା। ବସ୍ ବାଲେ 100 ଟଙ୍କା କହୁଥିଲେ ଆମକେ, ଚାର୍ ଜଣ ଅଛୁ ବୋଇଲାକେ ଆମକେ, ତାପରେ ମାନେ ଏଟା କରି କରି 80 ଟଙ୍କାକେ ଡିସକାଉଣ୍ଟ କରିକି 80 ଟଙ୍କା ଲଗାଲେ। ଆରୁ ଆରାମସେ ଏଇଟା ଦେଖୁନ୍, ବସ୍ ପୁରା ଖାଲି ଅଛେ, ଏସି ବସ୍, ପୁରା ମଜା ଲାଗ୍ବା ପୁରା ଯିବାର୍ ଲାଗି। ଇନୁ 80 କିଲୋମିଟର ଅଛେ, ଜଣା ନି ପଡ଼େ ଯାହା ଲାଗୁଛେ, ବସ୍ ସିଟ୍ ବି କମ୍ଫର୍ଟେବଲ୍ ଅଛେ, ଭଲ୍ ଲାଗୁଛେ। ଚାଲୁନ୍, ଆପଣ ବସ୍ଟା ଯେନ୍ଟାକି ଚାଲିଛେ, ବର୍ତ୍ତମାନ ବାହାରଲୁ। ଆରୁ ବାହାରଲୁ, ଏଟା ଯାଉଛୁ। ବସ୍ ଆମରଟା ଚାଲଲା ନା, ଆପଣକେ ବାଟେ ଯାନ୍ ଯାଟା ବି ଆକ୍ଟିଭିଟି ହେବା, ମୁଇଁ ସବୁ ଦେଖଉଛେଁ। ତ ବର୍ତ୍ତମାନ ପହଞ୍ଚି ଯାଇଛୁ ଆମେ ରିଙ୍ଗସ୍କେ। ଦେଖୁଛୁ, ଖାଟୁ ଯିମା କି କେନ ହୋଟେଲ ଗୋଟେ ଦେଖି ପକାମା ବୋଲି କରି। ଆରୁ ଚାର୍ ଲୋକ୍ ସାଙ୍ଗେ ଯିମୁ ଏବେ ବର୍ତ୍ତମାନ। ଚାଲନ୍, ମୁଇଁ ଆପଣକେ ଯଦି ରୁମ୍ ବୁକ୍ କଲେ ବି, ହୋଟେଲ ବୁକ୍ କଲେ ବି କହିବି, ଯଦି ଖାଟୁ ଯାଉଥିଲୁ ବୋଲେ ବି କହିବି, ବତାବି ଆପଣକେ, ହେଲା। କେନ୍ତା କରମୁ, କେତେ ପ୍ରାଇସ୍ ପଡ଼ବା, କାଣାଟା ପଡ଼ବା, କେନେ ରହିମୁ, କେନ୍ତା କରମୁ, ରାତିନେ କେନ୍ତା ଖାଇମୁ ପିଇମୁ, ସବୁ ଆପଣକେ ଅପଡେଟ୍ ଦେବି, ହେଲା। ଚାଲ।